ໄຖນາເປັນດ້ວຍ. ປ້າດ ຜູ້ສາວນີ້ເຮັດຫຍັງກໍເປັນໝົດ ຄືຊິເກັ່ງແທ້. ອັນນີ້ຖ້າເກີດທ່ຽວດຶກປານໃດກໍບໍ່ເປັນຫຍັງ? ບໍ່ເປັນຫຍັງ ເຂົາແບບເຂົາເຊົ່າໃຫ້ເຮົາ. ອໍ ແລ້ວຢູ່ບ້ານມີເອື້ອຍນ້ອງຫຼາຍບໍ່? ມີຫຼາຍ. ຈັກຄົນ? ມີເຈັດຄົນ. ເຈັດຄົນ. ປ້າດ ຊິຫຼາຍເດີ. ປ້າດ ມາຫຼາຍເດີ ເຈັດຄົນ. ໄປຫຼິ້ນນີ້ຄືນ້ອງຈະຊວນເພື່ອນໄປດ້ວຍເຫລອ ຫຼືວ່າ? ເພື່ອນໄປດ້ວຍ. ຊວນກໍ ໃຄຢາກຊວນນ້ອງໄປຫຼິ້ນກໍຕ້ອງ ນ້ອງກໍຊວນໝູ່ໄປດ້ວຍ. ອໍ ເທົ່າໃດທັງໝົດໝູ່? ເຈັດ ເຈັດຄົນ. ໝູ່. ສະບາຍດີເພື່ອນໆ ມື້ນີ້ເຮົາກໍອອກມາເດີນຫຼິ້ນເດີນທ່ຽວເນາະ. ມື້ນີ້ຊິໄປຖ່າຍວິດີໂອ ຖ່າຍຄລິບຜູ້ສາວໃຫ້ທຸກຄົນໄດ້ເບິ່ງເນາະ. ຢ່າລືມກົດຕິດຕາມເດີ ຂໍຄົນລະໜຶ່ງໄລໜຶ່ງແຊ ເປັນກຳລັງໃຈໃຫ້ດ້ວຍຄັບ. ຂໍຂອບຄຸນທຸກຄົນຄັບ ທີ່ໃຫ້ກຳລັງໃຈມາໂດຍຕະຫຼອດຄັບ. ມື້ນີ້ຄົນຫຼາຍເນາະ ມີເນາະ. ມື້ນີ້ຄົນອອກມາເດີນທ່ຽວເດີນຫຼິ້ນຫຼາຍ ບັນຍາກາດຄຶກຄັກ. ອັນນີ້ສະໄຕແບບໃດ? ສະໄຕຮິບຮອບໃຊ່ປະ? ສອງສາວນີ້ມ່ວນເນາະ. ມາກັນເທົ່າໃດ? ເຈັດຄົນ. ປ້າດ ມາຫຼາຍເດີ ເຈັດຄົນ. ມາທຸກມື້ໃຊ່ປະ? ມື້ວານນີ້ກໍມາ ມື້ນີ້ກໍມາ ສາມມື້ນີ້ແລ້ວ. ອໍ ສາມມື້ເນາະ. ມາທ່ຽວທຸກມື້ ມ່ວນຫຼາຍ. ມີຜູ້ບ່າວຫຼາຍບ້າງມາທ່ຽວທຸກໆມື້ແບບນີ້? ບໍ່ມີ. ເຫລອ? ເຄີຍມີຄົນຈີນມາລົມບໍ່? ບໍ່ເຄີຍ. ອໍ ສະແດງວ່າສະເປັກເກົາຫຼີ ບໍ່ແມ່ນສະເປັກຄົນຈີນ. ສະເປັກເກົາຫຼີ. ເວົ້າພາສາຈີນບໍ່ເປັນ. ອໍ ແລ້ວເວົ້າພາສາຫຍັງເປັນ? ພາສາລາວ. ພາສາລາວ. ອໍ ພາສາໄທກໍໜ້ອຍໜຶ່ງ. ເປັນໜ້ອຍໜຶ່ງເນາະ. ພາສາໄທກໍເກັ່ງແລ້ວ ພາສາລາວມັນກໍຄືກັນໝົດແລ້ວ ລາວໄທກໍຄືກັນ. ແຕ່ວ່າໄທມັນເວົ້າຊິຍາກໆໜ້ອຍ. ແມ່ນ. ອໍ ພາສາລາວມັນງ່າຍກວ່າ. ເຄີຍບໍ່ ເຄີຍໄປຫຼິ້ນຢູ່ໄທບໍ່? ບໍ່ເຄີຍ. ອໍ ຢາກບໍ່ ຢາກໄປຫຼິ້ນໄທບໍ່? ກໍຢາກໄປຢູ່. ດຽວມີໂອກາດອ້າຍຊິພາໄປ. ຖ້າເກີດອ້າຍພາໄປຫຼິ້ນໄທ ນ້ອງຊິໄປປະມານຈັກມື້? ຫ້າມື້. ຫ້າມື້. ລະຫວ່າງພູເຂົາກັບທະເລ ນ້ອງມັກທ່ຽວແບບໃດ? ແບບໃດກໍໄດ້. ອໍ ໄປ ມື້ນີ້ຈະຫຼິ້ນເຖິງປະມານຈັກໂມງ? ບໍ່ຄືກັນເນາະ ແລ້ວແຕ່ອາລົມເນາະ. ຢາກຫຼັບຍາມໃດກໍເມື່ອຍາມນັ້ນ. ຟ້າສະບາຍເນາະ. ມື້ອື່ນບໍ່ໄດ້ເຮັດວຽກເຫລອ? ມື້ອື່ນເຮັດວຽກ. ອໍ ສອງສາວ ໄລຟ໌ສະໄຕມັກໄປຫຼິ້ນຜັບບໍ່? ໄປຢູ່. ໄປຢູ່ເນາະ. ອໍ ສະໄຕແບບໃດກະໄປເບິດ. ໄປໝົດເນາະ. ແລ້ວໄປຫຼິ້ນຜັບນີ້ ນ້ອງມັກເຕັ້ນບໍ່? ເຕັ້ນ. ເຕັ້ນເນາະ. ເວລາເມົາແລ້ວນ້ອງມັກເຕັ້ນ. ເມົາແລ້ວດື່ມເບຍເກັ່ງບໍ່? ກະບໍ່ຄ່ອຍເກັ່ງ ກະດື່ມໄດ້ຢູ່. ອໍ ດື່ມໄດ້ເນາະ. ລະຫວ່າງເຫຼົ້າກັບເບຍ ນ້ອງມັກດື່ມຫຍັງ? ດື່ມເບຍ. ດື່ມເບຍເນາະ. ຖ້າເກີດຢາກຊວນນ້ອງໄປຫຼິ້ນນີ້ ຕ້ອງຕຽມເງິນປະມານກີ່ລ້ານກີບ? ກະບໍ່ຮູ້ຄືກັນທັງໝົດ. ອໍ ກໍຕ້ອງຕຽມໄວ້ປະມານສັກ 3 ລ້ານເນາະ. ໄປຫຼິ້ນນີ້ຄືນ້ອງຈະຊວນເພື່ອນໄປດ້ວຍເຫລອ ຫຼືວ່າ? ເພື່ອນໄປດ້ວຍ. ຊວນກໍ ໃຄຢາກຊວນນ້ອງໄປຫຼິ້ນກໍຕ້ອງ ນ້ອງກໍຊວນໝູ່ໄປດ້ວຍ. ອໍ ເທົ່າໃດທັງໝົດໝູ່? ເຈັດ ເຈັດຄົນ. ໝູ່ເຈັດຄົນເລີຍລະ. 3 ລ້ານໄມ່ພໍແລ້ວ ຕ້ອງ 4-5 ລ້ານກີບລະ. 3 ລ້ານພໍ ແຕ່ວ່າບໍ່ມີຄົນ. ໂອ້ຍ ຜູ້ສາວ ຖ້າເກີດຜູ້ໃດຢາກຊວນຜູ້ສາວ ສອງສາວນີ້ກໍຕ້ອງແບບ ຕ້ອງລວມໝູ່ເລີຍເນາະ. ຕ້ອງເໝົາເພື່ອນໄປດ້ວຍ. ໄປຫ້າສີ່ຄົນກໍໄດ້ເນາະ. ອໍ ເຈັດຄົນ ເຈັດຄົນນີ້ຄືສາຍທ່ຽວ ສາຍດື່ມເລີຍໃຊ່ປະ? ໄປເຕັ້ນ ໂອ້ ແບບຜັບນີ້ເລີຍ. ມ່ວນດີເນາະ. ດຽວລໍອ້າຍເງິນເດືອນອອກກ່ອນເດີ. ອ້າຍຊວນໄປທ່ຽວຜັບ. ອັນນີ້ມາລົດຫຍັງ? ຍ່າງ. ອໍ ຍ່າງມາ. ອໍ ນຶກວ່າເໝົາລົດມາ. ບໍ່ເມົາ ແຕ່ວ່າ ຈາກບ່ອນເຮັດວຽກມານີ້ມັນໄກບໍ່? ບໍ່ໄດ້ໄກ ປະມານ 20 ນາທີ. ອໍ ປະມານ 20 ນາທີ ກໍປະມານສັກ 3 ຫຼັກເນາະ 3 ກິໂລ. ກໍຂີ່ລົດກໍ 20 ພັນ. ອໍ ຂີ່ລົດ 20 ພັນ. ໂອ້ 20 ພັນນີ້ຄືນັ່ງໄດ້ເຈັດຄົນເລີຍເຫລອ? ແມ່ນສັກສາມຄັນບໍ? ວ່ານັ່ງກັນເຈັດຄົນ ຄັນຂີ່ຫຼາຍຄົນກໍເຂົາຈະເອົາຄູ່ 10 ພັນ. ອໍ ຄັນໄປສອງລະກໍເອົາຄູ່ລະສາມ. ອໍ ໂດຍ ມື້ອື່ນຕື່ນເຮັດວຽກຈັກໂມງອະ? 6 ໂມງ. 6 ໂມງເຊົ້າ. ປ້າດ ຕື່ນເຊົ້າເລີຍ. 6 ໂມງ ແຕ່ວຽກບໍ່ໄດ້ໜັກ ບາງເທື່ອກໍໄປເປີດປະເອີຍໄຟ ແລ້ວກໍນອນ. ເປີດໄຟ. ເອີ ສະບາຍຈັງ. ຕື່ນ 6 ໂມງເນາະ ເຮັດວຽກຕອນແລງກໍ 4 ໂມງ. ເຈົ້າຂອງເປັນຄົນຈີນຫຼືຄົນລາວ? ຜົວລາວເປັນ ຜົວລາວນະຄົນຈີນ ແຕ່ເມຍລາວຄົນລາວ. ອໍ ກໍຄືຜູ້ຊາຍເປັນຄົນລາວ ຜູ້ຍິງເປັນຄົນຈີນ? ບໍ່ ຜູ້ຍິງເປັນຄົນລາວ. ອໍ ຜູ້ຍິງເປັນຄົນລາວ ຜູ້ຊາຍເປັນຄົນຈີນ. ອໍ ມີພະນັກງານຫຼາຍບໍ່? ຫຼາຍຄົນ. ລະ ເປັນຕຶກໃຫຍ່ເຫລອ? ແມ່ນ. ອໍ ຊັ້ນ 7 ຊັ້ນ 8 ຊັ້ນ 9. ອໍລະ ຜູ້ໃດເປັນເອື້ອຍ ຜູ້ໃດເປັນນ້ອງ? ເທົ່າກັນ. ອໍ ເທົ່າກັນເນາະ ແຕ່ຢູ່ຄົນລະບ້ານເນາະ. ແມ່ນ ແຕ່ກໍບໍ່ໄດ້ໄກດອກ ຍ່າງໄປກໍຮອດ ຍ່າງທາງລັດ. ອໍ ສົງການນີ້ໄດ້ເມືອບ້ານບໍ່? ອໍ ປີໜ້າເມືອບໍ່? ບໍ່ຮູ້ຄືກັນ. ບໍ່ຄືກັນເນາະ. ຄັນໄດ້ເງິນເກັບແລ້ວເມືອ ຄັນບໍ່ໄດ້ລະຢູ່ນີ້ແຫຼະ. ຖ້າເກີດຖືກລາງວັນໃຫຍ່ ສອງສາວນີ້ ຖ້າເກີດຖືກລາງວັນໃຫຍ່ປະມານ 500 ລ້ານກີບ ຊິເອົາໄປເຮັດຫຍັງ? ໄປເອົາໃຫ້ແມ່. 500 ລ້ານກີບມັນຫຼາຍເດ້. ຢ່າ ໃຫ້ແມ່ໝົດ. ໃຫ້ໝົດ. ແມ່ເຮັດບ້ານ ໃຫ້ເຂົາເຮັດເຮືອນ. ອໍ ເຮັດນາເຮັດຫຍັງນະ ແບບນີ້. ອໍ ເປັນເຮືອນຫຼັງໃຫຍ່. 500 ລ້ານກີບ ບໍ່ຊິເກັບຈັກໜ້ອຍໄປທ່ຽວກັນບໍ? ຈັດໄດ້ ຢ່າງຕ່ຳກໍເອົາແຕ່ 2 ລ້ານແລ້ວ. ອໍ 500 ລ້ານກີບກໍເອົາສັກ 50 ລ້ານນີ້ ກິນໄປທ່ຽວອີ່ມຄ່ອຍກັບ. 10 ລ້ານ ບໍ່ເອົາຫຼາຍ. ຈະໄປເຮັດຫຍັງ 10 ລ້ານ? ໃຫ້ເຂົາເຮັດເຮືອນແລ້ວ ເຮັດຫຍັງແລ້ວ. ເອົາໄປຫຼິ້ນເນາະ. ປ້າດ ຜູ້ສາວ ບອກຖ້າເກີດຖືກລາງວັນໃຫຍ່ 500 ລ້ານກີບ ຊິເອົາ 10 ລ້ານເອົາໄປຫຼິ້ນເນາະ. ລະ 50 ລ້ານ ເອົາແຕ່ 2 ລ້ານແລ້ວກໍແລ້ວ. ເອົາໄປເຮັດຫຍັງ 2 ລ້ານ? ເອົາໄປຫຼິ້ນ ເອົາໄປຫຼິ້ນຊື່ເນາະ. ຊື້ເຄື່ອງ ອໍ ຊື້ເຄື່ອງ. ແມ່ນ. ອໍ ຜູ້ສາວມັກໄປຊັອບປິງບ່ອຍບໍ່? ໄປ. ອໍ ເດືອນ ຄັນໄດ້ເງິນລະໄປ. ອໍ ເດືອນໜຶ່ງໄປຊັອບປິງປະມານຈັກເທື່ອ? ປະມານສາມມື້ສີ່ມື້. ອໍ ກໍເດືອນໜຶ່ງໄປຊັອບປິງປະມານສາມເຖິງສີ່ຄັ້ງເນາະ. ໄປຊັອບປິງນີ້ຄືຕ້ອງໃຊ້ເງິນຫຼາຍບໍ່ ຊື້ເຄື່ອງນີ້? ປະມານ 500,000. ອໍ ປະມານ 500,000 ກີບເນາະ. ອໍ ສອງສາວອາລົມດີແທ້. ມື້ອື່ນຊິອອກມາອີກບໍ່? ບໍ່ ບໍ່ລະ. ອໍ ໄມ່ ຖ້າເກີດຜູ້ບ່າວຊວນໄປກໍຕ້ອງຕຽມເງິນປະມານສັກ 4 ລ້ານເນາະ ເຜື່ອໄວ້ເນາະ. ສ່ວນຫຼາຍກໍບໍ່ໄປ ມີແຕ່ມີເງິນແຫຼະໄປເອງ. ເຮົາໄປກັບຜູ້ບ່າວມັນຍາກ ເຮົາໄປເອງອາລົມດີເນາະ. ອໍ ໄປແບບໄປກັບໝູ່ເດ້ ມັນມ່ວນ ໄປ ເຂົາທັກທາຍ. ອໍ ຖ້າເກີດໄປກັບຜູ້ບ່າວກໍເຂົາລ້ຽງເດ້ ກໍບໍ່ໄດ້ຈ່າຍຫຍັງເດ້ ກໍສະບາຍ. ເຂົາລ້ຽງ. ອໍ ເຂົາລ້ຽງກໍຕ້ອງແບບມັນຕ້ອງເອົາໃຈເຂົາເນາະ ບໍ່ຄ່ອຍສະບາຍເນາະ. ບໍ່ແມ່ນ ຄືເຮົາໄປເອງ ເຮົາຢາກໄດ້ຫຍັງເຮົາກໍຊື້ເນາະ. ອໍ ອັນນີ້ຄັນເຮົາຢາກໄດ້ເຮົາກໍເກງໃຈເຂົາແດ່. ອໍ ສອງສາວອາລົມດີ. ມື້ນີ້ໃຫ້ຄະແນນແຕ່ງໂຕຕົວເອງປະມານກີ່ຄະແນນ? ກໍບໍ່ຮູ້ຄືກັນ. ໂອ້ ແຕ່ງໂຕງາມເດ້ມື້ນີ້. ມື້ນີ້ແຕ່ງໂຕງາມມາກເລີຍ. ສູນ ໃຫ້ສູນເລີຍ. ມື້ນີ້ອ້າຍໃຫ້ 9 ຄະແນນເດ້ ແຕ່ງໂຕງາມ. ຂອບໃຈທີ່ຊົມ. ງາມ ໜ້າສົດໃສ. ແລ້ວມາຢູ່ໃນເມືອງຮູ້ສຶກເປັນແນວໃດ? ມັນມ່ວນບໍ່? ມ່ວນ. ມ່ວນເນາະ. ແຕ່ອັນມີເວລາກໍຢາກກັບບ້ານເນາະ. ອໍ ຢາກກັບບ້ານ. ຄັນມີເງິນລະຢາກກັບບ້ານ. ອໍ ມີເງິນຢາກກັບບ້ານ. ອໍ ໃນເມືອງຫັ້ນນະ ມັນຊິມ່ວນສ່ຳໃດກໍຢ່າ ແຕ່ບ້ານນອກເຮົາມ່ວນກວ່າ. ອໍ ບ້ານນອກມ່ວນ ບ້ານນອກມ່ວນກວ່າ. ແມ່ນ. ອໍ ບ້ານເກີດ ເຮົາແບບເຮົາຊອກຫາກິນອີ່ຫຍັງມັນງ່າຍນະ. ອໍ ເຮົາບໍ່ໄດ້ຊື້ເອົາຄືໃນເມືອງ. ກໍຄືນີ້ໃຈເຂົາຢາກຢູ່ໃນບ້ານເກີດຫຼາຍກວ່າເນາະ. ແມ່ນ. ອໍ ແຕ່ເຮົາຍ້ອນເຮົາຈົນເດ້. ອໍ ພໍ່ລາວມາເຮັດວຽກ. ອໍ ສູ້ໆເດີ ພີ່ໃຫ້ກຳລັງໃຈ. ມື້ອື່ນຂໍໃຫ້ຖືກລາງວັນໃຫຍ່ເດີ. ມື້ອື່ນຂໍໃຫ້ຖືກປະມານ 500 ລ້ານ 500 ລ້ານກີບເດີ. ໂດຍ. ຖືກ 500 ລ້ານກີບ ທີ່ມັນຊິຈື່ຮອດອ້າຍຢູ່ບໍ່? ຈື່ເນາະ ເນາະ ອ້າຍອວຍພອນໃຫ້. ປ້າດ ຜູ້ສາວໃຈດີແທ້. ອ້າຍລ້ຽງອ້າຍສັກມື້ກໍພໍແລ້ວ ບໍ່ຕ້ອງລ້ຽງຫຍັງຫຼາຍດອກ. ລ້ຽງແຕ່ລູກຊີ້ນ. ແຄ່ລູກຊີ້ນກໍ ແຄ່ລູກຊີ້ນ ແລ້ວກໍເບຍສັກກະປ໋ອງກໍພໍແລ້ວ ບໍ່ຕ້ອງລ້ຽງຫຍັງຫຼູຫຼາດອກ. ຄັນມີເງິນກໍຢາກຊິໄປລ້ຽງແບບອາຫານຫຼູໆ ກິນແບບແພງໆ. ເຮົາບໍ່ມີເງິນປະມານອ້າຍເວົ້າເນາະ ສ່ຳອ້າຍເວົ້າເນາະ ຄັນເຮົາຖືກລາງວັນ ເຮົາເມືອບ້ານນີ້ເຮົາໄຫ້ເລີຍ. ເຮົາງ່າຍເນາະ ປານນັ້ນໄຫ້ເລີຍ. ປ້າດ ຂະໜາດພໍ່ແມ່ ພໍ່ແມ່ເຮົາກໍຍັງໄຫ້ ຄັນວ່າໄດ້ສ່ຳນັ້ນ. ບໍ່ຕ້ອງໃຫ້ຫຍັງຫຼາຍ ແຄ່ລ້ຽງລູກຊີ້ນກັບເບຍຈັກກະປ໋ອງກໍພໍແລ້ວ. ແລ້ວຢູ່ບ້ານນີ້ໄປຫຼິ້ນບ່ອຍປະ? ກໍໄປຫຼິ້ນຢູ່ ໄປຫຼິ້ນແຕ່ບໍ່ຄ່ອຍໄປປານນີ້ ເພາະວ່າຢູ່ບ້ານເຮົາເຮັດວຽກ. ເຮັດວຽກເນາະ. ໂດຍ. ແລ້ວພໍ່ແມ່ກໍບໍ່ຄ່ອຍໃຫ້ມັກໄປຫຼິ້ນເນາະ. ໂດຍ. ອໍ ແຕ່ເຮົາໄປປະເທດເຂົານະ ພໍ່ແມ່ບໍ່ຮູ້ວ່າເຮົາໄປຫຼິ້ນຫຼືບໍ່ ເຮົາບໍ່ໄດ້ບອກ. ອໍ ຫຼາຍເຂົາຢ້ານເກີດບັດຕິເຫດຫັ້ນນະ. ເຂົາໄປ ຖ້າເກີດຢູ່ບ້ານນີ້ມີຜູ້ບ່າວຢາກມາຈີບ ຢາກມາຈີບ ພໍ່ແມ່ເຂົາໃຫ້ບໍ່? ເຂົາໃຫ້ໄປຫຼິ້ນຢູ່. ອໍ ໄປຫຼິ້ນ. ໄມ່ ຜູ້ບ່າວເຂົາຕາມມາເຖິງບ້ານເນາະ. ແມ່ນ. ອໍ ສອງສາວ ມື້ນີ້ຊິຫຼິ້ນເຖິງຈັກໂມງ? ປະມານ 10 ໂມງ. ອໍ 10 ໂມງ. ມື້ອື່ນຕ້ອງເຮັດວຽກເນາະ. ແມ່ນ. ຕ້ອງຕື່ນປະມານ 6 ໂມງເນາະ. ແມ່ນ. ອໍ ແມ່ ເຂົາເຈົ້າບໍ່ໃຫ້ກາຍ 7 ໂມງຫັ້ນນະ ຄັນ 7 ໂມງເຂົາເຈົ້າບໍ່ໃຫ້ເຮັດວຽກແລ້ວ. ອໍລະ ອໍ ຄືເຮົາສວຍ ກາຍ 7 ໂມງ ເພື່ອນກໍບໍ່ໃຫ້ເຮົາເຮັດວຽກແລ້ວ. ແມ່ນ. ໂອ້ ກົດຫຼາຍເນາະ. ອໍ ອັນນີ້ຖ້າເກີດທ່ຽວດຶກປານໃດກໍບໍ່ເປັນຫຍັງ? ບໍ່ເປັນຫຍັງ ເຂົາແບບເຂົາເຊົາໃຫ້ເຮົາ. ອໍ ເຮົາເຮັດວຽກໄດ້ກໍແຫຼະ. ອໍ ເຈົ້າໄປໃຫ້ດອກ. ແລ້ວມີມື້ໃດໄປທ່ຽວເຖິງຕີ 3 ຕີ 4 ບໍ່? ບໍ່ເຄີຍໄປ ຄັນໄປພິນິກແລ້ວຕີ 2. ອໍ ກໍເຄີຍທ່ຽວເຖິງປະມານຕີ 1 ຕີ 2 ປາດ ເທື່ອໜຶ່ງຢູ່ ຕີ 2 ເທື່ອໜຶ່ງແລ້ວ ລະ. ແມ່ນ ໄປທ່ຽວເຖິງຕີ 1 ຕີ 2 ແຕ່ກໍຍັງຕື່ນເຮັດວຽກໄວ. ແມ່ນ. ປາດ ເກັ່ງເນາະ. ມື້ນັ້ນເມົາກັນໄປ. ປາດ ຊິຂະຫຍັນເນາະ. ຜູ້ສາວສະແດງວ່າເປັນຄົນມັກເຮັດກັບເຂົ້າເນາະ. ແຕ່ນ້ອງຫັ້ນນະຢູ່ເຮືອນ 9 ໂມງຕື່ນ. ອໍ ແຕ່ນ້ອງຢູ່ເຮືອນກໍເປັນຄົນຕື່ນສວຍເນາະ. ແມ່ນ. ຕື່ນສາຍ. ນ້ອງບໍ່ໄດ້ໜຶ້ງເຂົ້າ. ອໍ ລະ ບາງມື້ຕື່ນແຕ່ເຊົ້າ ບາງມື້ຕື່ນສວຍ. ອໍ ແລ້ວຢູ່ບ້ານມີເອື້ອຍນ້ອງຫຼາຍບໍ່? ມີຫຼາຍ. ຈັກຄົນ? ມີເຈັດຄົນ. ເຈັດຄົນ. ປາດ ຊິຫຼາຍເດີ. ແຕ່ເອົາຜົວສອງ. ອໍ ເຈັດຄົນນີ້ຄືຜູ້ຍິງຈັກຄົນ ຜູ້ຊາຍຈັກຄົນ? ມີຜູ້ຊາຍໜຶ່ງເນາະ ເປັນນ້ອງ. ອໍ ມີຜູ້ຍິງຫົກ. ຜູ້ຍິງຫົກຄົນ. ອໍ ຜູ້ຊາຍໜຶ່ງ ຜູ້ຍິງຫົກ. ແລ້ວນ້ອງເປັນຄົນທີເທົ່າໃດ? ນ້ອງເປັນຄົນຜູ້ທີສາມ. ອໍ ຜູ້ທີສາມ. ອໍ ກໍຍັງອີກສອງຄົນເອົາຜົວແລ້ວ. ແລ້ວນ້ອງຈະເອົາຜົວມື້ໃດນີ້? ບໍ່ຮູ້ ຍັງບໍ່ຮູ້ສຶກຊິເອົາຜົວ. ອໍ ຢາກເຮັດວຽກ. ຢາກເຮັດວຽກກ່ອນເນາະ. ຢາກຫາເງິນ ຢາກເຮັດວຽກກ່ອນ. ຄັນນ້ອງຢູ່ບ້ານຍາມໄຖນາ ນ້ອງກະໄຖນາ. ໄຖນາເປັນດ້ວຍ. ເປັນ. ປາດ ຜູ້ສາວນີ້ເຮັດຫຍັງກໍເປັນໝົດ ຄືຊິເກັ່ງແທ້. ຕື່ນຕີ 4 ເຮັດກັບເຂົ້າເນາະ ແຕ່ງກັບເຂົ້າ. ໂດຍ. ແລ້ວກໍໄຖນາ. ຍາມເຮັດນາ ນ້ອງເມືອນອນບ້ານ ແຕ່ວ່າ 5 ໂມງນ້ອງອອກນາ 7 ໂມງຮອດແລ້ວ ນ້ອງເຮັດວຽກ ນ້ອງຈັ່ງກິນເຂົ້າ. ອໍ ນ້ອງກິນເຂົ້າແລ້ວ ນ້ອງກໍລົງດຳນາ. ອໍ ປາດ ດຳນາເປັນເວີຍເນາະ. ໂດຍ ເປັນ ເປັນໝົດ. ດຳນາເປັນແນວໃດ ກໍຊິຜິວຂາວແທ້? ໂອ້ຍ ດຳແຫຼະ. ສ່ວນຫຼາຍນ້ອງແບບ ນ້ອງເຮັດວຽກມື້ໜຶ່ງໄດ້ກິນເຂົ້າສອງຄາບ. ອໍ ນ້ອງເມືອແຕ່ນາ 5 ໂມງ ຮອດບ້ານ 7 ໂມງ. ເພາະວ່ານາມັນໄກ. ຢູ່ບ້ານນີ້ມີນາຫຼາຍບໍ່? ກະບໍ່ໄດ້ຫຼາຍ ພໍເຮັດຢູ່. ອໍ ພໍໄດ້ກິນ. ສ່ວນໃຫຍ່ເພິ່ນເຮັດແຕ່ນາເນາະ. ໂດຍ. ດຳ ເຮັດໄຮ່ນາ. ຢູ່ບ້ານເຮັດນາ ແລ້ວກໍລ້ຽງ ມີຄວາຍບໍ່? ໂດຍ. ມີດ້ວຍ. ໂດຍ. ປາດ ເຮັດນາແລ້ວ ເສຍຫຍ້າໃຫ້ແລ້ວ ແລ້ວບາງມື້ ກໍໄປລ້ຽງຄວາຍນຳພໍ່ນຳແມ່. ລະ ຄືຊິເກັ່ງແທ້ ຜູ້ສາວນີ້. ບ້ານນອກຫັ້ນນະ ເຂົາເຮັດທຸກສິ່ງທຸກຢ່າງ. ອໍ ດຳນາແລ້ວກໍລ້ຽງຄວາຍ ລ້ຽງງົວດ້ວຍ. ງົວໄມ່ມີ. ອໍ ໄມ່ມີເນາະ. ມີຄວາຍຫຼາຍບໍ່? ປະມານ 16 ໂຕ. 16 ຕົວ. ໂອ້ຍ ຄືຊິຫຼາຍເດີ. ຖ້າເກີດຢາກແຕ່ງກັບນ້ອງນີ້ ອ້າຍຈ່າຍເປັນຄວາຍໄດ້ບໍ່? ໄດ້. ເນາະ ຊິເອົາຄວາຍ ເອົາຄວາຍຈັກຕົວ? ຄ່າສິນສອດ ໜຶ່ງຕົວ. ໂອ້ຍ ມັນໜ້ອຍໄປ. ອ້າຍຊິໃຫ້ເທົ່າໃດ? ອ້າຍຊິໃຫ້ເທົ່າໃດ? ອ້າຍຊິໃຫ້ສັກສີ່ຕົວຄວາຍເລີຍ. ປາ ຄັນປານນັ້ນກໍຄືຊິບຸນແຮງ. ຜູ້ໃດແຕ່ງກັບນ້ອງກໍປະມານສີ່ຕົວຄວາຍເນາະ. ເທົ່າໃດກໍໄດ້ເບິດ ເຂົາບໍ່ມີເຮົາກໍຮັກເຂົາໄດ້. ໝື່ນ ຈົນເຮົາກໍຮັກເຂົາໄດ້. ເນາະ ພ້ອມສ້າງໄປນຳກັນ. ຈິງເປົ່າ? ແຕ່ບໍ່ຕ້ອງອັນນັ້ນໄດ໋ ບໍ່ຕ້ອງອັນນັ້ນໄດ໋ ໄດ້ເມຍແລ້ວກໍຍັງໄປຫຼິ້ນນີ້ບໍ່ໄດ້ນະ. ອໍ ແລ້ວມັກຜູ້ບ່າວຂີ້ຫຶງບໍ່? ກໍມັກຢູ່ ມັກ. ຫຼືມັກຜູ້ບ່າວບໍ່ຂີ້ຫຶງ? ມັກຜູ້ບ່າວຫ່ວງ. ອໍ ມັກຜູ້ບ່າວເປັນຫ່ວງແຟນ ແລ້ວກໍຂີ້ຫຶງເນາະ. ອໍ ແບບເຂົາຮັກເຮົາ ເຮົາກໍຮັກເຂົາ ເຂົາຫຶງເຮົາ ເຮົາກໍຫຶງ. ອໍ ແລ້ວຜູ້ສາວນີ້ເປັນຄົນຂີ້ຫຶງບໍ່? ເປັນ. ເປັນເນາະ. ແບບມີແຟນແລ້ວບໍ່ຢາກໃຫ້ແຟນໄປໃສ. ອໍ ມີແຕ່ໃຫ້ເຂົາເຮັດວຽກ ແລະໃຫ້ເຂົານອນ. ຖ້າເກີດມີແຟນແລ້ວໄປໃສມາໃສກໍຈະໄປກັບແຟນເນາະ ເປັນຄູ່ກັນເນາະ. ມື້ນີ້ຂໍໃຫ້ລີມີຄວາມສຸກເດີ. ໂດຍ. ບາຍ.